སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་རྣམ་ཐར་བཀླགས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། མ་སེམས་ཅན་ཐམས་ཅད་བདེ་གྱུར་ཅིག། སྡུག་བསྔལ་ཀུན་དང་བྲལ་གྱུར་ཅིག། རྒུད་དང་བྲལ་བར་མ་གྱུར་ཅིག། ཉེ་རིང་ཆགས་སྡང་བྲལ་གྱུར་ཅིག། གཉིས་པ་ཐུན་མོང་མ་ཡིན་པ་མཆོག་གི་མཛད་པ་ལ་བཞི། རྟེན་འབྲེལ་སྨོན་ལམ་གྱིས་མཚམས་སྦྱར་ཏེ། མཚན་ལྡན་གྱི་བླ་མ་རྣམས་དང་མཇལ་ནས། གདམས་ངག་གི་སྒྲོ་འདོགས་བཅད་ཚུལ། འཇིག་རྟེན་བློས་བཏང་ཞིང་། གནས་ཆེན་རྣམས་སུ་དམ་བཅའ་སྣ་ཚོགས་ཀྱི་སྒོ་ནས། དཀའ་བ་དཔག་མེད་སྤྱད་དེ། ཐུགས་རྒྱུད་ལ་ཉམས་དང་རྟོགས་པ་འཁྲུངས་ཚུལ། སྟོང་ཉིད་སྙིང་རྗེ་མངོན་དུ་གྱུར་ཅིང་གཞན་དོན་གྱི་གཏེར་ཁ་ཕྱེ་ནས། གདུལ་བྱ་སྨིན་གྲོལ་ལ་འགོད་ཅིང་རྒྱལ་བའི་བསྟན་པ་ལ་བྱ་བ་བྱ་ཚུལ། བསྟན་པ་དང་སེམས་ཅན་གྱི་དོན་མཛད་ནས་རྟག་འཛིན་ཅན་རྣམས་ཚེ་འདིའི་སྣང་བ་ལ་བློ་ལྡོག་ཕྱིར་གཟུགས་སྐུ་ཆུ་སྲིན་དུ་ཐིམ་ཚུལ་ལོ། དང་པོ་རྟེན་འབྲེལ་སྨོན་ལམ་གྱིས་མཚམས་སྦྱར་ཏེ། མཚན་ལྡན་གྱི་བླ་མ་རྣམས་དང་མཇལ་ནས། གདམས་ངག་གི་སྒྲོ་འདོགས་བཅད་ཚུལ་ལ། བྱེ་བྲག་དང་སྤྱི་དོན་གཉིས་ལས། བྱེ་བྲག་ནི། ཁྱད་པར་དུ་འཕགས་པའི་བླ་མ། འགྲོ་བའི་མགོན་པོ་དང་མཇལ་ཚུལ་ནི། དེ་ནས་རྗེ་རྒོད་ཚང་པ་ཉིད་དགུང་ལོ་18པ་ 19ར་ཁ་དོག་གིས་བལྟས་པའི་ལོ་གསར་ལ། ཆོས་ལ་འགྲོ་བར་ཆས་པ་དང་། ཡང་ཉེ་འབྲེལ་དང་བྱིས་པ་རྣམས་ཀྱིས་ཤ་ཆང་མང་པོ་དྲངས། སྣམ་བུ་མང་པོ་ཕུལ་ནས་ཆོས་ལ་ཕྱི་བཤོལ་བྱེད་ཅིང་ཡོད་པའི་དུས་སུ། སྒོ་རྩ་ན་གཙང་པའི་གླུ་མཁན་ཧྲུན་མོ་བྱེད་པ་ཞིག་ན་རེ། འབྲུག་ར་ལུང་གི་ཆོས་རྗེ་རྒྱ་རས་ལ། སངས་རྒྱས་ལག་སྟོད་ཀྱི་གདམས་ངག་བདོག། མི་འོ་སྐོལ་ཚོ་དེ་རུ་གཤེགས་སམ་ཀྱེ། སྙིང་ནས་རང་དུ་ཆོས་ལ་གཤེགས། དགོན་པ་འབྲི་གུང་གི་ཆོས་རྗེ་སྐྱུ་རུ་ལ། ཚེ་འདི་ཕྱི་གཉིས་ཀྱི་བདེ་ལེགས་ཡོད། མི་འོ་སྐོལ་ཚོ་དེ་རུ་གཤེགས་སམ་ཀྱེ། སྙིང་ནས་རང་དུ་ཆོས་ལ་གཤེགས་ཟེར། ཞེས་པའི་གླུ་དེ་ཐོས་པས། ཆོས་རྗེ་རས་པ་ལ་མོས་གུས་ཀྱི་གདུང་ཤུགས་དྲག་པོ་སྐྱེས་ཤིང་སྣང་བ་ཐམས་ཅད་བན་བུན་དུ་སོང་། མོས་གུས་དེ་ལ་ཆེར་མི་ཐུབ་པ་ཞིག་བྱུང་སྟེ། སྐྱེ་བ་སྔ་མའི་ལས་འཕྲོ་ཡོད་པ་ལ་ས་བཅད་ཀྱི་རྐྱེན་དེས་བྱས་པར་འདུག་གསུངས། དེ་ནས་སློབ་དཔོན་གཟུགས་སྒོམ་བྱ་བ་ཆོས་རྗེའི་སློབ་མ་ཞིག་ལ་འདྲེན་པའི་བླ་མ་ཞུས་ནས། ཡབ་ལ་ཆོས་རྗེ་རས་པ་ཅན་དུ་འགྲོ་བའི་གྲབས་ཞུས་པས། མི་གཅིག་པུ་ཆོས་བྱེད་པའི་འོས་ཡིན་ཟེར་དགའ་བཞིན་དུ་གནང་ནས། སྣམ་བུ་ལ་སོགས་པའི་སྐད་ཆ་མཚོན་པ་ཞིག་ཀྱང་བདོག་ཅིང་ཡབ་དང་གྲོས་བྱས་ནས། འགྲོ་བའི་ནུབ་མོ་ཡབ་ན་རེ། རྨི་ལམ་ན་བཟང་། ནམ་མཁའ་ན་ཡར་ལ་གསེར་གྱི་ཀ་ཞིག་བཙུགས་ཏེ། དེ་ལ་ཁྱོད་སོང་བ་རྨིས། ཆོས་འོང་བར་འདུག་གསུངས། ཕ་རྒན་པོའི་རྨི་ལམ་དེ་རྟགས་ཅན་དུ་བྱུང་བ་ཡིན་གསུངས་ཤིང་། དུས་དེ་དང་མཚུངས་པར་ཡུམ་ལ་མཚན་ལམ་དུ་ཡང་ཁོ་ལུང་པ་གཅིག་གི་ཕུ་ན་མེ་ཏོག་གི་ཐང་ཆེན་པོ་ཞིག་ལ་བཞུགས་ཀྱིན་འདུག་པས། དེ་ན་སྐྱེས་པ་དང་བུད་མེད་མང་པོས་མེ་ཏོག་འཐོར་གྱིན་འདུག། དེའི་ནང་ནས་ཀྱང་བུད་མེད་མང་བར་འདུག་གསུངས་སྐད་དོ། དེ་ནས་ར་ལུང་དུ་བྱོན་པས་སླེབས་ཐོག་རང་ལ་མཇལ། དེའི་རྩ་ན་ཚོགས་ཆོས་གསུང་གིན་འདུག་སྟེ། ཞལ་མཐོང་བ་ཙམ་ལ་མོས་གུས་ཚད་མེད་པ་བྱུང་། ང་རེ་ཚིང་ང་རེ་ཚིང་བླ་མ་འདི་འདྲ་དང་མཇལ་སྙམ་པ་བྱུང་། དེའི་ནངས་པར་སྐུ་དྲུང་དུ་བྱོན་ཏེ། མཇལ་བ་ཙམ་ལ་ཞལ་འཛུམ་མཛད་ནས་ཁྱོད་སླེབས་བམ་གསུངས་པས། དེ་ལ་སྐྱི་ཟིང་བ་ཞིག་བྱུང་། ཆོས་རྗེ་བས་སྐྱེ་བ་སྔ་མོ་ནས་སྲས་སུ་མཁྱེན་པར་འདུག། དེ་ནས་སྐྲ་བཅད་ཆོས་སྒོར་ཞུགས་པས་མཚན་ཡང་མགོན་པོ་རྡོ་རྗེ་ཞེས་གསོལ་ཏེ། དེ་དུས་མཁན་པོ་ལ་བསྟོད་པ་དང་སློབ་དཔོན་བསམ་ཡས་པ་ལ་རབ་ཏུ་བྱུང་ནས་འདུལ་བ་མདོ་རྩ་གཉིས་ཁྲིད་གཅིག་ལ་མཁས་པ་བཤད་པས་ཆོག་པ་བྱུང་ཞིང་དེ་ལ་མཁན་པོ་ཤིན་ཏུ་མཉེས། དེ་ནས་ཆོས་རྗེ་ཡིས་གཏོར་དབང་བསྐུར་ཏེ་སྔོན་འགྲོའི་གདམས་ངག་ཕོག་པས་ཁྲིད་བསྐྱངས་པས་ཞག་20ལ་སེམས་ངོ་ལེགས་པར་ཤེས་པ་ཞིག་བྱུང་གསུངས། འབྲུག་ཏུ་བྱོན་ནས་ཟླ་བ་གསུམ་བླ་མ་སྒྲུབ་པར་མཛད་དེ། དེ་དུས་བྱི་བའི་ཕྱེ་ཕད་དང་ན་བཟའ་ཟོས་པས་སྔོན་ལ་ཚིག་པ་ཟ་བ་ཞིག་བྱུང་བས་སྐད་ཅིག་མ་ལ་དྲན་པས་ཟིན། ཉན་ཐོས་ལུགས་ཀྱི་འཚེ་བ་སྤོང་། བྱང་སེམས་པ་མར་བསྒོམ། གསང་སྔགས་ཀྱི་ཡི་དམ་གྱི་ལྷ་འདི་ཀ་ཡིན་དགོངས་ནས་བསྒོམས་པས་ཁྲོ་སངས་སོ། ཁྲོ་སངས་སོང་། དེར་སྣང་བ་འདི་རང་གི་སེམས་ཡིན་བྱ་བ་འདི་ཀ་ཡིན་དགོངས་པས་སྣང་བ་སེམས་སུ་ཐག་ཆོད་ཅིང་། ལར་ང་ལ་ཉིན་པར་རྐྱེན་གྱིས་མི་གནོད་པ་ཞིག་མཁར་ཆུ་རུ་ལོ་གསུམ་བསྡད་པས་དབྱར་ཐོག་ཅིག་འདས་མ་ཆད་བྱུང་། ཉིན་མཚན་ཁོར་ཡུག་ཏུ་འདྲེས་པ་དེ་གངས་ཏི་སེར་ལོ་གསུམ་བཞུགས་པའི་ལོ་གཉིས་པ་ནས་བྱུང་། ང་ལ་མི་རྟོག་ངོ་མ་ཤེས་ཀྱི་དྲི་མ་སྦྱང་རྒྱུ་གཅིག་ལས་མེད་གསུངས། ཡང་ངེད་ཆོས་སྐོར་ཚང་ཆུང་པ་དང་། དུས་དེ་རིང་ལ་གྲུབ་ཐོབ་ཅིག་བྱའོ་སྙམ་པའི་གོ་ཆ་གྱོན་ནས། ད་ལྟའི་བར་དུ་འདུན་པ་དེ་དང་སྐད་ཅིག་ཀྱང་འབྲལ་མ་མྱོང་སྟེ། རི་ཁྲོད་དང་གནས་ཆེན་ལ་སོགས་པར་ངལ་དུབ་དང་བཀྲེས་སྐོམ་ན་ཚ་ལ་སོགས་པ་ཇི་སྙེད་ཅིག་བྱུང་སྟེ། དགེ་སྦྱོར་ཐུན་གཅིག་ཀྱང་ཆག་མ་མྱོང་། དེ་འདྲའི་དུས་ན་སྔར་བས་ཐུན་ཆུང་ཙམ་རེ་བྱས། དུས་དེ་ནས་བླ་མ་སངས་རྒྱས་ཀྱི་ཡོན་ཏན་བུམ་པ་གང་བྱོར་མ་བྱུང་ན་གཞན་སུ་ཡོན་ཏན་ཆེ་ཟེར་བ་དང་མཉམ་ཡང་བློས་གཏིང་མི་ཁེངས། འཁོར་བ་དོང་སྤྲུགས་སུ་མ་སོང་ན་འགྲོ་བ་དཔག་ཏུ་མེད་པ་སྨིན་གྲོལ་ལ་འགོད་ཀྱང་བློ་ཡི་འདོད་པ་མི་ཚིམ་སྙམ་པ་ཞིག་ཡོད་པས། སྒྲུབ་པ་རྒྱུན་ཆད་མེད་པ་ཞིག་བྱས་པ་ཡིན་ཞིང་། རྐྱེན་གང་གིས་ཀྱང་དགེ་སྦྱོར་གྱི་བར་ཆད་དུ་མ་སོང་བས། ད་ཙམ་ན་ཡོན་ཏན་ཅུང་ཟད་ཡོད་ཐད་པ་ཡོང་གསུངས། ཡང་དེ་ཙ་ན་ངའི་བླ་མ་སངས་རྒྱས་འདི་འདྲ་དང་མཇལ་བའི་སྟེང་ལ་བྱིན་རླབས་རྩ་ཞུགས་ཤིག་དགོས་སྙམ་གསོལ་བ་དྲག་པོ་རྒྱུན་ཆད་མེད་པར་བཏབ་ཅིང་། ཞག་བདུན་ཙམ་སྣལ་བྲིས་དང་། ཞག་བདུན་ཙམ་སྣལ་བྲིས་དང་མེད་གསོལ་འདེབས་དྲག་པོ་མང་དུ་བྱས་པ་མགུར་རས། དེ་ནས་བླ་མའི་དྲུང་དུ་ཕྱིན་པས་ཁྱོད་ཀྱི་སྐད་ཅི་ར་གསུངས། དེར་གསོལ་འདེབས་ཀྱི་རས་ཞུས་པས། སྐད་ཀྱི་ར་ས་མ་ནོར་འདུག་གསུངས་ཤིང་། ཁྱོད་མོས་གུས་ཅན་གསོལ་འདེབས་དན་པོ་བྱེད་པ་ཞིག་འདུག་ཨང་གསུངས་སོ། དེ་ནས་ཡང་ལན་གཅིག་ཙ་ན་ཆོས་རྗེའི་དྲུང་དུ་ཕྱིན་པས། སྤྱན་ཆེར་གཟིགས་ནས་འཛུམ་མཛད་དེ། ཁྱོད་འདིར་ཚོགས་པའི་བུ་སློབ་རྣམས་ཀྱི་ནང་ནས་མོས་གུས་ཆེ་བ་ཅིག་འདུག་གི། ཆོས་འདི་ལ་ཁྱོད་ཀྱིས་ཆོས་སྐལ་གྱིས་ཤིག་གསུངས་ནས་གཏོར་དབང་ཅིག་དང་བཅས་བླ་མ་སྒྲུབ་པའི་གདམས་ངག་ཞལ་གདམས་དང་བཅས་པ་ཤིན་ཏུ་ཟབ་པ་དེ་གནང་ནས། བུ་ཁྱོད་ལ་ཆོས་མང་པོ་མི་དགོས། འདི་གཅིག་པུའི་ཆོས་སྐལ་གྱིས་ལ་འདི་ཁོ་ན་ཉམས་སུ་ལོངས། སངས་ཀྱང་འདི་ཡིས་རྒྱས། བྱང་ཡང་འདི་ཡིས་ཆུབ་པ་ཡིན་གསུངས། དེས་ན་མོས་གུས་དཀར་པོ་གཅིག་ཐུབ་བྱ་བ་འདི་རྒོད་པོ་ང་ཡི་ཆོས་སྐལ་ཡིན་ཏེ། ངས་ཚེ་གང་དུ་འདི་ཀ་ལ་འབད་པའི་འགྲོ་ལྡོག་ཐམས་ཅད་ཀྱང་ཆོད། གེགས་ཀྱང་སེལ། བོགས་ཀྱང་ཐོན། ཡོན་ཏན་ཐམས་ཅད་འདི་ལ་སྐྱེས་པ་ཡིན་གསུངས། གཞན་ཡང་དེ་ཡི་དུས་ན་དབང་བྱིན་རླབས་རྩ་ལྟུང་བླ་མ་50་པ་སྒྲུབ་ཐབས་13། ཞལ་གདམས་གཉིས་དང་གསང་སྤྱོད་རྣལ་འབྱོར་བཞི། ཁྲིད་ཆེན་བརྒྱད། ཐར་ལམ་རོ་སྙོམས་རྟེན་འབྲེལ་གསུམ་གྱི་སྐོར་ཁ། ལས་ཕྲ་རྒྱས་ལ་སོགས་མདོར་ན་སྐྱབས་འགྲོ་ནས་ཕྱག་རྒྱ་ཆེན་པོའི་བར་གྱི་དབང་བྱིན་རླབས་ཆོས་གདམས་ངག་སྒྲུབ་ཐབས་ལ་སོགས་པ་ཐམས་ཅད་ཆོས་རྗེ་རང་ལ་ཚང་བར་ཞུས་པ་ཡིན། ངའི་ད་ལྟའི་བླ་མ་ཆོས་གསུངས་པ་འདི་རེ་དགའ་སྙམ་བྱས་ཏེ་ཆོས་བརྡ་མ་བྱུང་བ་ལ་བླ་ཡེར་སླེབས་པར་བྱས་ཏེ། གདམས་ངག་འདི་ལྟ་བུ་བརྗེད་དུ་ཕངས་སྙམ་ནས། ནན་ཚགས་ཆེར་བྱས་ཤིང་དེ་རིང་ཉན་པའི་ཆོས་དེ་ལ་དེའི་ཞག་བསམ་མནོ་དྲག་པོ་རེ་བྱས་པས་སང་སྤྱན་སྔར་ཉམས་མྱོང་འབུལ་རྒྱུ་རེ་ཡང་བྱུང་། མ་བདེ་བར་བཞུགས་རྒྱུ་རེ་ཡང་བྱུང་བས་ཆོས་རྗེ་མཉེས་ནས་གདམས་ངག་གི་རྩ་བ་ཉམས་ལེན་ཡིན་གསུངས་ནས། གནང་ཞལ་གདམས་དང་བཅས་པ་རེ་གནང་། ད་ལྟ་ངའི་གདམས་ངག་ཚོ་ལ་ཕྲ་ཞིབ་ཆེ་ཞིང་། གནད་ཉམས་ལེན་དུ་དྲིལ་བ་དེ་ཚུགས་ཡིན། ང་ལ་ད་ལྟ་དཔེ་ལྟ་དགོས་མེད། ལར་ངས་དང་པོར་རང་དཔེ་མ་བྲིས། ཕྱིས་སངས་རྒྱས་དབོན་གྱིས་བྲིས་ནས་བསྐུར་བ་ཡིན་ཞིང་། ཡང་ངས་བླ་མ་བསྟེན་པའི་དུས་སུ་གང་རྙེད་རྙེད་འདྲ་བ་དེ་དང་པོ་ལ་བྱེད་ཀྱིན་བཞག། མི་རྙེད་པ་སྐད་ཅིག་ཀྱང་བྱེད་མ་མྱོང་། བཀའ་བཀྱོན་དང་ཞལ་ཏ་ཅི་གང་ལ་ཡང་སྒུག་མ་མྱོང་ཞིང་། སྤྱིར་བྱ་བ་ཐམས་ཅད་ཞལ་ཏ་རེ་ཞུས་ནས་གང་གསུང་རེ་བྱས་ཏེ། ཁྱེད་བས་གང་ཆེ་བ་རེ་བྱེད་དོ་ཞུ་ཞུས་པ་ལ། འདི་ལྟར་བགྱིད་པ་ཞུ་ཟེར་བའི་བཅའ་ཞུ་དེ་བྱེད་མ་མྱོང་གསུངས། དེ་དུས་དབུས་གཙང་ན་སྒྲ་ཚད་སྡེ་སྣོད་རྒྱུད་སྡེ་ལ་སོགས་པའི་ཉན་བཤད་ནམ་ལངས་ཉི་མ་ཤར་བ་ལྟ་བུ་ཡོད་པས། སྟོན་པ་ཐམས་ཅད་སོས་ཀར་སོང་བ་དང་། གྲྭ་སྐོར་སྐོར་རོ་རོ་མཛད་ཅིང་ར་ལུང་དུ་སྟོན་པ་རྣམས་དང་ཆོས་ཀྱི་བགྲོ་གླེང་མཛད་པས་སུས་ཀྱང་མ་ཐུབ་པས་ཤེས་རབ་ཆེ་བའི་གྲགས་པ་ཐོབ་གསུངས། སྐབས་འདིར་འཕྲོས་པ་ལྷོ་བྲག་པ་རྗེ་བཙུན་བྱ་བ་ཆོས་རྗེ་རས་པའི་བུ་རྒན་བགྲེས་པོ་ཞིག་གི་ཞལ་ནས། དཔལ་དགའ་ལྡན་གླིང་གི་དགོན་པར་སློབ་དཔོན་བྱང་ཆུབ་འོད་ལ་འདི་སྐད་གསུངས་ཏེ། ཁྱེད་བླ་མ་སངས་རྒྱས་འདི་ལྟ་བུ་དང་མཇལ་ནས་ཞབས་ཏོག་བྱེད་པ་རེ་འཚེངས། དེ་ཆོས་རྗེ་རྒོད་ཚང་པ་འདི་རབ་ཏུ་བྱུང་ཞིང་ཆོས་རྗེ་རས་པའི་དྲུང་དུ་བཞུགས་པའི་རྣམ་ཐར་བཤད་ཀྱིས་ཉོན། ང་སྔོན་ཆོས་རྗེ་རས་པའི་ཆིབས་གཉེར་བྱེད་ཀྱིན་ཡོད་པའི་དུས་སུ་ལྷོ་བྲག་ནས་གཅེས་ཕྲུག་བྱིས་པ་ཞིག་རབ་ཏུ་བྱུང་ནས་འདུག་ཟེར། དགའ་ནས་བཙུན་ཆུང་རྣམས་ཉལ་བའི་སར་ལྟ་རུ་ཕྱིན་པས་བཙུན་ཆུང་ཇི་བཞིན་ལེགས་པ་ཅིག་བཙུན་ཆུང་རྣམས་ལ་མདོ་སྡེ་འཆད་ཀྱིན་འདུག། དེ་ངའི་བསམ་པ་ལ་ང་ཆོས་རྗེ་རས་པའི་དྲུང་དུ་རབ་ཏུ་བྱུང་ནས་ལོ་6་ལོན། ཆོས་ཐམས་ཅད་ཀྱི་ཚིག་རྫོགས་པར་ཐོབ་ཀྱང་ཆོས་ཚིག་བཞི་པ་ཅིག་བློ་ལ་མི་ཐོན་པར་འདུག། བཙུན་གསར་གཞོན་ནུ་འདི་མདང་ཞག་རབ་ཏུ་བྱུང་བ་ཡིན་ཀྱང་བཙུན་ཆུང་རྣམས་ལ་འདི་ལྟ་བུའི་ཆོས་རྒྱ་ཆེན་པོ་སྟོན་པ། སྐྱེས་མ་ཐག་ཏུ་འགྲོ་བའི་བདག་བྱ་བར་འདུག་བསམ་པའི་དག་སྣང་དང་མོས་གུས་སྐྱེས། དབུས་གཙང་གི་སྟོན་པ་མང་པོ་དང་ཆོས་ཀྱི་བགྲོ་གླེང་མཛད་ཀྱིན་འདུག་པས་སུས་ཀྱང་ཐུབ་པ་མི་འདུག། སྟོན་པ་རྣམས་ན་རེ། ཁྱོད་བཙུན་ཆུང་གཞོན་ནུ་མ་ཅིག་འདུག་པ་ལ་ཆོས་འདི་ཙམ་གང་དུ་བསླབ་ཟེར་བ་ལ་བཙུན་གསར་གཞོན་ནུ་དེ་ན་རེ། སྔོན་འགྲོ་མགོན་འཕགས་པ་ཀླུ་སྒྲུབ་ལས་བསླབ་པ་ཡིན་གསུང་གིན་འདུག། དེ་ཙ་ན་ཆོས་རྗེ་རས་པའི་སྐུ་བག་ཙམ་བསྙེལ་བ་ལ་སྐུ་རིམ་མཛད་པས། ཉེ་གནས་ཀུན་ན་རེ། བློ་མཁས་པ་འདི་སྐུ་ཡི་རིམ་གྲོ་ལ་ཆུད་ཟེར་ནས་སྐུ་ཡི་རིམ་གྲོ་ལ་བཅུག། དེ་དུས་ཆོས་རྗེ་རས་པའི་ཞལ་ནས་ངའི་སྐུ་རིམ་པའི་བློ་མཁན་རྣམས་ཀྱི་ནང་ན་གྲུབ་པ་ཐོབ་པ་ཞིག་འདུག་གསུངས་པ་ཡང་རྗེ་རྒོད་ཚང་པ་ལ་འཆམ་པ་ཡིན་སྐད། རྗེ་གླིང་རས་པའི་ཞལ་ནས་སྐུ་འདའ་ཁར་བྱིན་རླབས་ཐམས་ཅད་འདི་ནས་ཉི་མ་ལྷོ་ནུབ་གཞུང་ཕྱོགས་ཀྱི་གཅེས་ཕྲུག་ཅིག་ལ་འཕོས་ནས་སོང་གསུངས་པ་ཡང་ཆོས་རྗེ་དབུ་རི་བ་ལ་འཕོས་ཡིན་ཟེར་ཏེ། ཆོས་རྗེ་དབུ་རི་བ་ལོ་གསུམ་བཞིའི་གོང་དུ་སྐུ་འཁྲུངས། རྗེ་གླིང་རས་སྤྲེལ་ལོ་ལ་སྐུ་གཤེགས་ནས། རྗེ་རྒོད་ཚང་པ་བྱི་ལོ་ལ་སྐུ་འཁྲུངས་པ་ཡིན་ཞིང་། དེས་ན་མཐུན་པའི་གསེབ་ཀྱི་སྤྲུལ་སྐུ་གྲུབ་ཐོབ་ཅིག་འདུག་བྱ་བ་དེའང་རྗེ་རྒོད་ཚང་པ་ལ་མཚན་ཉིད་ཐམས་ཅད་ཚང་བ་ཡིན་གསུངས་ཤིང་འདུག་པས། ཁྱོད་ཚོས་རེ་དགའ་རེ་དགའ་ཟེར། དེ་ནས་སྔར་གྱི་རྣམ་ཐར་གྱི་དཀྱུས་སུ་བཅུག་ནས། ལར་ངའི་བླ་མ་ལོ་ངོ་3་བསྟེན་དུ་བྱུང་སྟེ་དེ་ཡང་ཟླ་བ་ཧྲིལ་པོ་18་ལས་མ་བྱུང་། དེ་ཡི་བར་ལ་ཡང་ཆོས་རང་བར་མ་ཆད་བ་ཀྲིག་གེ་གསུངས་པ་ཟླ་བ་3་དུ་ལོངས་པ་མ་བྱུང་སྟེ། ང་རང་གི་མོས་གུས་བྱས་པའི་འགྲོ་ལྡོག་ཐམས་ཅད་ཆོད་པ་བྱུང་། ལར་གསོལ་བ་རང་འདེབས་ཀྱིན་སེམས་ལ་མ་ཡེངས་པར་བལྟས་པས་འགྲོ་ལྡོག་ཐམས་ཅད་ནང་ནས་ཆོད་འོང་བར་གདའོ་གསུངས་སོ།